ສະຫວັດດີຄ່ະພີ່ນ້ອງ. ຕັ້ງກ້ອງກໍອຽງອຽງໄດ້ ຂ້ອຍລະເມື່ອຍນຳໂທລະສັບນີ້ເດ້. ສະຫວັດດີຄ່ະ ກິນເຂົ້ານຳກັນເດີພີ່ນ້ອງເດີ. ມື້ນີ້ເຖົ້າແກ່ສີຮ້ອງອີກແລ້ວຈ້າ. ເຖົ້າແກ່ໃຈດີຊື້ຂອງໃຫ້ອີກແລ້ວນະຄະ. ເຮົາກໍຈະມາກິນຜັດກະເພົາເຮົາຕັ້ງແຕ່ມື້ວານນີ້ລະຈ້າ. ບໍ່ແມ່ນຜັດກະເພົາ ຜັດໝາກແຕງໃສ່ໝູ ຜັດໝູໃສ່ໝາກແຕງຕັ້ງແຕ່ມື້ວານ. ແຊບພີ່ນ້ອງເອີຍ ຊິຜັດໃໝ່ກ່ອນ ມື້ໜ້າຊະກ່ອນເນາະ. ເຖົ້າແກ່ເອົາອັນເນີ້ຍໃຫ້ອີກລະ ອັນຫົວໄຊເທົາດອງໃຫ້ອີກລະ ມາກິນກັບອັນນີ້ເນາະ ມາກິນຫຼິ້ນ. ມາ ກ່ອນອື່ນເຮົາກິນຂ້າວກ່ອນນະຄະ. ເປັນທາງນັ້ນກ່ອນພີ່ນ້ອງ ສຽງອາດຈະບໍ່ດັງເດີພີ່ນ້ອງເດີ ກະລຸນາເລັ່ງສຽງຂຶ້ນຕ່ຳໆນະຄະ. ແຊບ. ມື້ອື່ນຜັດອີກບໍ່ວະ? ພີ່ນ້ອງ ມື້ນີ້ມີແຫຼ່ງລັບອີກແລ້ວນະ. ຕອບຄອມເມັນເຂົານິດໜຶ່ງກ່ອນ ຂ້ອຍເວົ້າຫຼາຍເທື່ອແລ້ວຄອມເມັນ. ອະໄລ ເລື່ອງອະໄລ ບໍ່ຈະວ່າເນາະ. ບໍ່ມີຫຍັງດອກພີ່ນ້ອງ ເພິ່ນຖາມເນາະ. ປ້າ ອັນນີ້ກໍຈົນເຢັນ. ເພິ່ນຖາມວ່າ ເພິ່ນແຊ່ຕູ້ເຢັນໄວ້ເນາະ. ມີຄອມເມັນຖາມວ່າ ເຈົ້າເອື້ອຍ ອັນ ໄດ້ຢຸດເດືອນລະກີ່ວັນເນາະ? ອາທິດລະໜຶ່ງວັນໃຊ່ໄໝ? ຈັກຊິຕອບແນວໃດພີ່ນ້ອງເອີຍ. ທາງເມືອງ ຫຼືວ່າທາງບໍລິສັດນະພີ່ນ້ອງ ກຳນົດໃຫ້ຢຸດອາທິດລະ 4 ວັນເນາະ 4 ວັນນະຄະ. ອາທິດລະ 4 ວັນເນາະ. ແຕ່ຕົວຈິງນະຢຸດ ບາງຄົນກໍຢຸດ 5-6 ມື້ ບາງຄົນກໍໄດ້ຢຸດສອງມື້ ບາງຄົນກໍໄດ້ຢຸດມື້ດຽວເນາະ. ແລ້ວແຕ່ເຖົ້າແກ່ພີ່ນ້ອງເອີຍ. ສ່ວນສາວເອື້ອຍບໍ ສາວເອື້ອຍໄດ້ຢຸດກີ່ວັນ? ເດືອນນີ້ຫາກໍໄດ້ຢຸດສອງມື້ເຄິ່ງພີ່ນ້ອງເອີຍ. ວັນທີ 11 ນີ້ກໍຄົບເດືອນແລ້ວ. ຫາກໍໄດ້ຢຸດສອງມື້ເຄິ່ງ ປົກກະຕິໄດ້ຢຸດສີ່ມື້. ບາງບ່ອນອາດຊິໄດ້ຢຸດທຸກໆຕອນແລງວັນສຸກ ຫຼືວ່າຕອນແລງວັນເສົາເນາະພີ່ນ້ອງເນາະ ແລ້ວແຕ່ເຖົ້າແກ່ເພິ່ນບອກ. ແຕ່ຊ່ວງນີ້ອາດຊິບໍ່ຄ່ອຍໄດ້ຢຸດ ເພາະວ່າບັກແຕງຫຼາຍແລ້ວພີ່ນ້ອງເນາະ. ບັກແຕງຫຼາຍແລ້ວມັນກໍເລີຍຢຸດຍາກເນາະພີ່ນ້ອງຂາ. ເພາະວ່າເຖົ້າແກ່ກໍເລັ່ງຕັດເລັ່ງຂາຍເນາະຊ່ວງນີ້. ກິນໄປນຳເວົ້າໄປພ້ອມ. ບາງບ່ອນນະພີ່ນ້ອງກໍເຮັດວຽກ 12-13 ຊົ່ວໂມງຕໍ່ມື້ເນາະ. ຄືຜູ້ບ່າວຫ້ອງຂ້າງໆ ກໍບາງມື້ກໍ 11 ຊົ່ວໂມງ. ເລີ່ມງານແຕ່ຕີ 5 ຈ້າ. ເລີ່ມງານຕັ້ງແຕ່ຕີ 5 ນະຄະ. ຕັດໝາກແຕງຈົນຮອດ 8 ໂມງ 9 ໂມງເນາະ ແລ້ວກໍໄປແພັກຕໍ່ ໄປ ແອດຈົນຮອດ 11 ໂມງ ຫຼືວ່າບ່າຍໂມງ 10 ໂມງ 11 ໂມງ ຫຼືທ່ຽງຫັ້ນແຫຼະ. ກໍເລີ່ມງານກໍບ່າຍໂມງ ລົງໄປຈົນຮອດ 6 ໂມງ ບາງຄົນບາງມື້. ສະເລ່ຍກໍເຮັດມື້ 11 ຊົ່ວໂມງ ພີ່ນ້ອງ ບາງຄົນເນາະ ບາງຄົນກໍ 12 ບາງຄົນກໍບໍ່ຮອດເນາະ. ບາງຄົນກໍບໍ່ໄດ້ເຮັດເລີຍ ພີ່ນ້ອງເອີຍ. ແຕ່ຊ່ວງນີ້ນະໄດ້ເຮັດທຸກຄົນເນາະ ເພາະວ່າໝາກແຕງຫຼາຍເນາະ. ແລ້ວຊາວເອື້ອຍນີ້ໄດ້ຢຸດ ໄດ້ເຮັດຈັກຊົ່ວໂມງຕໍ່ມື້ ພີ່ນ້ອງ? ບາງຄົນຊິຖາມເພີ່ມອີກເນາະ ເຮົາຊິເວົ້າໃນນີ້ເລີຍ. ຊ່ວງນີ້ບໍ່ ພີ່ນ້ອງ ຊາວເອື້ອຍກໍຍັງສ່ຳເກົ່າຄ່ະ ກໍຊິລື່ນເກົ່າປະມານຊົ່ວໂມງ ປົກກະຕິ 7 ຊົ່ວໂມງ ກໍຊິປະມານ 8 ຊົ່ວໂມງເນາະ ພີ່ນ້ອງ. ສະເລ່ຍປະມານ 8 ຊົ່ວໂມງນະຄະ ຫຼືວ່າ 7 ຊົ່ວໂມງຄືເກົ່າເນາະ. ແລ້ວຈັ່ງວ່າຈັ່ງຊັ້ນ ພີ່ນ້ອງ ບາງມື້ນັ້ນໄດ້ 7 ຊົ່ວໂມງເຄິ່ງ ບາງມື້ກໍ 8 ຊົ່ວໂມງ 8 ຊົ່ວໂມງເຄິ່ງຊີ້ນະ. ທີ່ຊາວເອື້ອຍເຮັດຫຼາຍທີ່ສຸດຄືມື້ໃດວະ? ມື້ຊືນຫັ້ນເນາະ ບໍ່ແມ່ນ ວັນສຸກ ເສົາ ວັນນີ້ວັນອາທິດເນາະ ວັນພະລືຫັດຫຼືເປົ່າ? ເລີກ 10 ໂມງ 15 ນາທີ ເຂົ້າງານ 5 ໂມງ ເລີກ 10 ໂມງ 15 ນາທີ ຫົກ ເຈັດ ແປດ ເກົ້າ ສິບ 5 ຊົ່ວໂມງເຄິ່ງ 5 ຊົ່ວໂມງນິດໆ ຍາມເຊົ້າ. ຍາມແລງກໍ 6 ໂມງເຄິ່ງເນາະ ເຂົ້າງານ 3 ໂມງ ຄື 3 ໂມງເນາະ ກໍຊິປະມານສີ່ ຫ້າ ຫົກ ກໍ 8 ຊົ່ວໂມງນິດໆເນາະ. ສະເລ່ຍກໍປະມານ 8 ຊົ່ວໂມງນີ້ແຫຼະ ມື້ນັ້ນໄດ້ເຮັດຫຼາຍທີ່ສຸດແຫຼະ ພີ່ນ້ອງເອີຍ ເຮັດຫຼາຍສຸດແລ້ວ 8 ຊົ່ວໂມງນະ. ມື້ນີ້ນັ້ນເຮັດຈັກຊົ່ວໂມງມື້ນີ້? ເຂົ້າງານ 5 ໂມງເນາະ ຫົກ ເຈັດ ແປດ ເກົ້າ ເຮັດງານ 4 ຊົ່ວໂມງຍາມເຊົ້າ ແລ້ວກໍຍາມແລງອີກ 6 ໂມງ 3 ໂມງຫາ 6 ໂມງ 6 ໂມງ 20 ເນາະ 3 ຊົ່ວໂມງນິດໆເນາະ ກໍສະເລ່ຍກໍ 7 ຊົ່ວໂມງເນາະ ພີ່ນ້ອງຂາ ຕໍ່ມື້ນະຄະ. ເຖົ້າແກ່ຊາວເອື້ອຍ ໄລ່ຊາວເອື້ອຍກັບຫ້ອງຕະຫຼອດ. ພີ່ນ້ອງ ຊ່ວງນີ້ນະ ຊາວເອື້ອຍໝາກແຕງຫຼາຍ ແຕ່ວ່າບໍ່ໄດ້ເຮັດງານໜັກ. ເປັນຫຍັງຄືວ່າບໍ່ໄດ້ເຮັດງານໜັກເນາະ? ເຖົ້າແກ່ເພິ່ນຈ້າງອາລາໄບ ພີ່ນ້ອງເນາະ ເພິ່ນຈ້າງອາລາໄບຜູ້ເຖົ້າຍາມເຊົ້ານະ ສາມມື້ຕິດເນາະ ສາມມື້ຕິດ ແບບຈ້າງຜູ້ດຽວຫັ້ນນະ ຈ້າງຄົນດຽວເນາະ ສາມມື້ຕິດ. ມື້ວານນີ້ຈ້າງສອງຄົນຍາມເຊົ້າເນາະ ແລ້ວກະ ມື້ວານຫຼືມື້ນີ້ວະ? ສາມມື້ ດຽວໆໆ ຄິດກ່ອນ. ມື້ນີ້ເນາະ ສະໝອງໄປລະ. ຈ້າງມື້ນີ້ນະສອງຄົນຍາມເຊົ້າເນາະ ແລ້ວກະຍາມແລງອີກສອງຄົນ. ເພິ່ນຈະຈ້າງອາລາໄບ ພີ່ນ້ອງເນາະ ຊາວເອື້ອຍກໍເລີຍບໍ່ຄ່ອຍໄດ້ເຮັດວຽກຫຼາຍ. ມື້ນີ້ປົກກະຕິນະ ຊາວເອື້ອຍຊິໄດ້ຕັດໝາກແຕງແມ່ນບໍ່ເນາະ? ຕັດໝາກແຕງຍາມເຊົ້າເນາະ ແຕ່ວ່າໄປຮອດເພິ່ນ ໄປຮອດປຸບ ເພິ່ນກໍເອີ້ນເຂົ້າເຮົ້າ ຫຼືວ່າເຂົ້າບ່ອນອັນແພັກໝາກແຕງເນາະ. ເພິ່ນກໍຈ້າງອາລາໄບມາ ອາລາໄບສອງຄົນກໍມາກ່ອນ ແລ້ວເຂົາກໍມານັ່ງລໍ ແລ້ວກິນກາແຟກິນຫຍັງເນາະ. ເພິ່ນກໍບອກໃຫ້ເຂົາໄປຕັດ. ຊາວເອື້ອຍເຮັດຫຍັງ? ຊາວເອື້ອຍກໍໄປສົ່ງໝາກແຕງນຳເຖົ້າແກ່ມື້ນີ້ເນາະ. ສົ່ງແຕງກັບເຖົ້າແກ່ນະຄະ ແລ້ວກໍມາແພັກ ພັບ ແລ້ວກໍພັບກ່ອງເນາະ ພີ່ນ້ອງເອີຍ. ເອີ້ນພັບບໍ່ວະ? ລັງຫັ້ນນະພີ່ນ້ອງເນາະ ພັບລັງບໍ? ພັບກ່ອງ ພັບກ່ອງໃສ່ໝາກແຕງເນາະ. ແຄ່ນັ້ນແຫຼະ. ແລ້ວກະລ້າງໝາກແຕງ ເຊັດກະຕ່າໝາກແຕງ ບໍ່ມີຫຍັງຫຼາຍ ກະນັ່ງເຝົ້າເພິ່ນອັນແພັກ ແລ້ວເຮົາກະມາຮັດແກັດຊື່ໆເນາະ ກະບໍ່ໄດ້ມີຫຍັງຫຼາຍ ໄປນັ່ງເຫງົານອນຢູ່ ຈົນຮອດ 9 ໂມງ. ອັນເລີ່ມງານຕີ 5 ແມ່ນບໍ່? ເລີ່ມງານຕີ 5 ຕອນນັ້ນ ອັນຕອນຕີ 5 ນະ ຝົນຕົກພີ່ນ້ອງເນາະ ມື້ນີ້ເນາະ ຝົນຕົກເນາະ ເຖົ້າແກ່ເພິ່ນກໍເລີຍຖອຍລົດເຂົ້າໄປໃນ ແລ້ວກໍຍົກແກັດໝາກແຕງທີ່ເພິ່ນແພັກຮຽບຮ້ອຍຕັ້ງແຕ່ມື້ເຊົ້າວານນີ້. ຕອນແລງວານນີ້ແມ່ນເພິ່ນແພັກຕອນແລງວານນີ້ ແລ້ວກໍຍົກຂຶ້ນລົດຊ່ອຍເພິ່ນເນາະ ແລ້ວກໍໄປສົ່ງ ໄປສົ່ງຢູ່ສູນເພິ່ນ ແລ້ວກໍມາແພັກໝາກແຕງ ແລ້ວກໍໄປເອົາໝາກແຕງຢູ່ກັບເຮົາເນາະ ທີ່ເຂົາຕັດໄວ້. ບໍ່ມີຫຍັງຫຼາຍດອກ ວຽກກໍໄດ້ເບົາໆ ຊ່ວງນີ້ ກໍບໍ່ໄດ້ເບົາດອກພີ່ນ້ອງ ປວດແອວຄືເກົ່າ. ໄດ້ແຕ່ວ່າປວດແອວ ຍາມແລງກໍຕັດຄ່ະພີ່ນ້ອງ ມື້ນີ້ຕັດກັບສາວໝູນິມນະພີ່ນ້ອງ ເພິ່ນປວດແອວ ເພິ່ນບໍ່ໄຫວ ບໍ່ໄຫວເລີຍ ປະສາວເອື້ອຍຕັດຜູ້ດຽວເນາະ. ເກືອບແລ້ວເຄິ່ງຄູ ພໍດີເພິ່ນມາ ແຕ່ເພິ່ນກໍຍັງເຈັບແອວເພິ່ນຢູ່ດອກ. ສາວເອື້ອຍກໍເຈັບຄືກັນຫັ້ນແຫຼະ ເພາະວ່າປົກກະຕິສາວເອື້ອຍຊິຢູ່ຮ່ອງກາງເນາະ ແລ້ວບັດນີ້ ອັນເພິ່ນໃຫ້ຢູ່ຂ້າງເຮົາ ຂ້າງນອກນັ້ນນະ ຂ້າງຂອບເຮົານັ້ນ ແລ້ວບັດນີ້ມັນໄດ້ກົ້ມຕະຫຼອດ ເພາະວ່າສາວເອື້ອຍເປັນຄົນສູງເນາະ ເຮົາມັນພັດບໍ່ໄດ້ສູງຂະໜາດນັ້ນເນາະ ມັນຊິແບບໂຄ້ງລົງຈັ່ງຊີ້ເນາະພີ່ນ້ອງ. ມັນພັດໂຄ້ງລົງແນວນີ້ ມັນພັດ ໂອ້ຍ ຈັກຊິອະທິບາຍແນວໃດເນາະ. ແລ້ວມັນໄດ້ກົ້ມຕະຫຼອດ ຄັນຢືນພັດຫົວພັດໄປຕຳອັນຫຼັງຄາເຮົາຫັ້ນນະ ກໍເລີຍໄດ້ຢືນ ໄດ້ອັນກົ້ມຕະຫຼອດ ແລ້ວເຈັບແອວ. ຟັງເບິ່ງມື້ອື່ນຊິເຮັດແນວໃດຍັງບໍ່ຮູ້ເດີພີ່ນ້ອງ ຊິໄດ້ຕັດໝາກແຕງ ຫຼືວ່າຊິໄດ້ແພັກຊ່ອຍເພິ່ນເນາະ. ຖາມວ່າວຽກໜັກບໍ່? ບໍ່ໄດ້ໜັກພີ່ນ້ອງເນາະ ມັນກະເລື້ອຍໆ ທຳມະດາ. ແຕ່ວ່າບາງຄົນກໍໜັກເນາະ ເພາະວ່າໄດ້ເຮັດຫຼາຍຊົ່ວໂມງເດ້ພີ່ນ້ອງ. ແຕ່ສຳລັບສາວເອື້ອຍນັ້ນ ຍາມເຊົ້ານະ 4 ຊົ່ວໂມງ ຫຼື 4 ຊົ່ວໂມງເຄິ່ງພີ່ນ້ອງ ເພິ່ນກໍຊິໄລ່ກັບແຫຼະ ອັນ ເທ ເທ ຄາ ຄາ ຈິເບກາ ຄາ ຈິເບກາ ຄາ ມອກກໍ ມາກິນເຂົ້າ ມານອນ. ໂອ້ຍເນາະ ເຖົ້າແກ່ເອີຍ ສາວເອື້ອຍນະຢາກເຮັດວຽກແບບວ່າ ເຮັດຫຼາຍໆ ຫັ້ນນະພີ່ນ້ອງເນາະ. ເຮົາເປັນຄົນທີ່ແບບວ່າ ຄັນໄດ້ເຮັດແລ້ວມັນຢຸດບໍ່ໄດ້ຫັ້ນນະ ເຂົ້າໃຈເນາະ. ບາງຄົນອາດຊິເປັນຢູ່ແບບ ຄັນໄດ້ລົງມືເຮັດແລ້ວມັນຢຸດບໍ່ໄດ້ ຄັນບໍ່ໄດ້ເຮັດກໍຂີ້ຄ້ານ ຂີ້ຄ້ານ. ຄັນໄດ້ເຮັດແລ້ວກໍລົງມືເຮັດແລ້ວກໍ ໂອ້ຍ ບໍ່ໄດ້ຢາກອອກ ບໍ່ໄດ້ຢາກຢຸດ. ເພິ່ນກໍໄລ່ກັບທຸກມື້ພີ່ນ້ອງ. ທຳງານ 5 ໂມງ ເລີກ 9 ໂມງ. ທຳງານຕີ 5 ເລີກ 9 ໂມງແໝ. ຍາມແລງກໍເຂົ້າງານບ່າຍ 3 ເລີກ 6 ໂມງ 6 ໂມງແລງ 6 ໂມງເຄິ່ງນິດໆ. ສະເລ່ຍຄືບໍ່ເກີນມື້ລະ 8 ຊົ່ວໂມງພີ່ນ້ອງ. ຄືໄດ້ເຮັດໜ້ອຍສຸດແລ້ວສຳລັບສາວເອື້ອຍ. ປົກກະຕິຍາມນີ້ນັ້ນ ຊິໄດ້ເຮັດວຽກປະມານ 12 ຊົ່ວໂມງ 11 12 ຊົ່ວໂມງເນາະ. ເພາະວ່າໝາກແຕງຫຼາຍເນາະ. ເຖົ້າແກ່ບາງຄົນກໍອັດງານໃຫ້ລູກຈ້າງແບບ ເອີຍ ອັດຈົນບໍ່ຈັກແນວຊິວ່າອັດ. ເຖົ້າແກ່ສາວເອື້ອຍນີ້ບໍ່ໄດ້ອັດງານໃຫ້ລູກນ້ອງເລີຍ. ຈ້າງອາລະໄບເພີ່ມຈ້າ. ຈັ່ງໃດອະນາຄົດເນາະພີ່ນ້ອງ ເດືອນໜ້າໝາກແຕງຫຼາຍ ເຮົາກໍບໍ່ຮູ້ວ່າແນວໃດແດ່. ເຮົາກໍບໍ່ຮູ້ວ່າຊິຈັ່ງໃດແດ່ເນາະ. ກໍຕ້ອງຟັງເບິ່ງເນາະພີ່ນ້ອງ. ສະຫຼຸບກໍຄືສາວເອື້ອຍໄດ້ຢຸດຈັກມື້ ສະຫຼຸບເນາະ ເດືອນໜຶ່ງໄດ້ຢຸດຢູ່ປະມານສອງມື້ພີ່ນ້ອງເນາະ ສະຫຼຸບເນາະ ສະຫຼຸບນະຄະ ສອງມື້ເຄິ່ງຫາສາມມື້ ສອງຫາສາມມື້ຕໍ່ເດືອນເນາະ. ສາວເອື້ອຍມາເຮັດນີ້ຊິຮອດ 2 ເດືອນແລ້ວ ເດືອນນີ້ກໍໄດ້ຢຸດສອງມື້ເຄິ່ງເນາະ. ອີກຈັກມື້ ມື້ນີ້ກໍວັນທີ 3 ແຫຼະ ສີ່ ຫ້າ ຫົກ ເຈັດ ແປດ ເກົ້າ 10 11 ເຫຼືອອີກແຄ່ແປດມື້ໜຶ່ງ. ຄັນໄດ້ຢຸດອີກມື້ໜຶ່ງກໍພໍດີສີ່ມື້ນະຄະ ສຳລັບເດືອນນີ້. ແຕ່ກໍອາດຈະບໍ່ໄດ້ຢຸດ ເພາະວ່າໝາກແຕງຫຼາຍຊ່ວງນີ້ນະ. ເພິ່ນກໍເລັ່ງເຮັດງານເນາະ ເລັ່ງແພັກ ເລັ່ງເກັບ ເລັ່ງຕັດ ເລັ່ງເກັບ ເລັ່ງແພັກ. ອາດຈະບໍ່ໄດ້ຢຸດເນາະ. ຕາມນັ້ນເນາະ. ສ່ວນເງິນເດືອນເນາະພີ່ນ້ອງ ບໍ່ຢາກເວົ້າເລື່ອງເງິນເດ້. ມີຄອມເມັນໜຶ່ງມາວ່າ ສາວເອື້ອຍເປັນຄົນຊື່ ເງິນ 50,000 60,000 ກໍເວົ້າໃຫ້ເຂົາຟັງ. ພີ່ນ້ອງ ເຂົາເວົ້າຈຳນວນເງິນ ແຕ່ວ່າຕົວຈິງຂ້ອຍໄດ້ຮັບ ບາງທີກໍໄດ້ຫຼາຍກວ່າຫັ້ນເດີ ຂ້ອຍຊິບອກ. ບາງຄົນ ເຈົ້າເອື້ອຍເປັນຄົນຊື່ ມີເງິນເທົ່າໃດ ໄດ້ເງິນເທົ່າໃດບອກເຂົາໝົດ. ຂ້ອຍກໍບອກຄືເຂົາຕັ້ງກຳນົດໄວ້ເນາະ ແຕ່ວ່າຕົວຈິງບາງຄົນກໍໄດ້ຫຼາຍກວ່າຫັ້ນ. ບາງຄົນກໍໄດ້ 2 ລ້ານ 5 ພຸ້ນກໍມີ. ເຈົ້າຊິຮູ້ນຳເຂົາບໍ່ເງິນເຂົາ? ເຮົາກໍແຄ່ເວົ້າຕົວອັນທີ່ບໍລິສັດກຳນົດຊື່ໆ ແຕ່ຕົວຈິງເຖົ້າແກ່ໃຫ້ກໍຫຼາຍກວ່າຫັ້ນເນາະ. ໜູນະເປັນຄົນຊື່ ພີ່ນ້ອງເອີຍ ເວົ້າຕົງໆ ໜູເປັນຄົນຊື່. ບໍ່ແມ່ນວ່າເປັນຄົນໂງ່ ແຕ່ເປັນຄົນຊື່ນະຄະ. ຄຳວ່າຊື່ກັບໂງ່ມັນຄົນລະຄວາມໝາຍກັນເດີ. ຄືເປັນຄົນຊື່ສັດ ບໍ່ຢາກເອົາຂອງໃຜ ແລະກໍບໍ່ໄດ້ອິດສາໃຜ. ບາງຄົນກໍອິດສາ ເຫັນເຮົາໄດ້ເງິນເດືອນ ໂອ້ຍ ເດືອນລະສີ່ຫ້າໝື່ນ 50,000 ບາດ 60,000 ແມ່ອິດສາ ເຮົາມາຄອມເມັນຈັ່ງຊັ້ນຈັ່ງຊີ້. ໂອ້ຍ ຄົນເຮົາເນາະພີ່ນ້ອງ ມີຊີວິດມື້ໜຶ່ງ 24 ຊົ່ວໂມງຄືກັນ ອາຍຸກະຫຼາຍຄືກັນ ແຕ່ວ່າສະໝອງຄວາມຄິດບາງຄົນນະບໍ່ສ່ຳກັນເລີຍເນາະ. ແມ່ນ ໜູອາດຊິແບບວ່າ ໜູກໍບໍ່ໄດ້ວ່າສະຫຼາດຂະໜາດນັ້ນດອກ ແຕ່ວ່າຄວາມຊື່ສັດຂອງໜູນະ ຄືໜູຕັ້ງໄວ້ວ່າ ຈະເປັນຄົນທີ່ວ່າຊື່ສັດເນາະ ຈະບໍ່ເອົາປຽບໃຜ ແລະກໍຈະບໍ່ໃຫ້ໃຜເອົາປຽບ. ບາງຄົນວ່າຊື່ຫຼາຍກໍບໍ່ດີ ຄົດຫຼາຍກໍບໍ່ດີ ແມ່ນ. ເວົ້າຕົງໆ ຄືສາວເອື້ອຍຕໍແຫຼບໍ່ເປັນ ຕໍແຫຼໄມ່ເປັນນະຄະ ຄວາມຈິງລ້ວນໆ. ເຮົາເປັນໂຕຂອງໂຕເຮົາເອງເນາະພີ່ນ້ອງ. ຄຳຕໍແຫຼນີ້ພີ່ນ້ອງ ໃຜກໍບໍ່ຢາກແບບວ່າບໍ່ມັກຫັ້ນນະ. ໃຜກໍບໍ່ມັກຄຳວ່າຕໍແຫຼນະ. ໜູນັ້ນແບບວ່າ ຄັນຢາກໃຫ້ຄົນອື່ນຮັກ ຄົນອື່ນມັກ ຄົນອື່ນຊອບ ກໍແບບຄວາມສາມາດເນາະ ບໍ່ແມ່ນແຫຼ. ແລະກະບໍ່ແມ່ນອິດສາ ຢູ່ແຍງຕະແຄງຮົ້ວ ຄືບາງຄົນຄອມເມັນຫັ້ນນະ. ເຮົາໄດ້ສ່ຳໃດກໍເອົາສ່ຳນັ້ນ ເພິ່ນໃຫ້ສ່ຳໃດກໍເອົາສ່ຳນັ້ນ ແບບວ່າບໍ່ໄດ້ຫຍັງມາກມາຍ. ຄົນອື່ນໄດ້ຫຼາຍເຮົາກໍດີໃຈນຳ ບໍ່ໄດ້ອິດສາ. ບາງຄົນນີ້ ໂອ້ຍ ບໍ່ໄດ້ເດີຄ່ະ. ຢາກໄດ້ຢາກມີຄືເຂົາ ແຕ່ວ່າບໍ່ເຮັດຄືເຂົາ ມັນກໍເປັນໄປບໍ່ໄດ້ດອກ. ບໍ່ເຮັດບໍ່ຫາຄືເຂົາ ນອນຄອມເມັນເວົ້າແຕ່ຄົນອື່ນເຂົາ ມັນຊິໄດ້ບໍ່? ອື່ນເຂົາລະດີ້ນລົນ ເພິ່ນແຫຼະແມ່ນແຕ່ຈ້ອງແຕ່ຈັບຜິດ ແລ້ວກໍມາດ່າ ຄອມເມັນດ່າເຂົາ ຄອມເມັນເວົ້າຈັ່ງຊັ້ນຈັ່ງຊີ້ໃຫ້ເຂົາ. ເພິ່ນຢາກມີຢາກໄດ້ຄືເຂົາ ມັນຊິເປັນໄປໄດ້ບໍ່? ເຂົາເຮັດກໍເພື່ອເຂົາຊິໄດ້ເນາະ. ເວົ້າມາແລ້ວເບື່ອພີ່ນ້ອງ. ໂອເຄ ເກັບບັນຍາກາດສ່ຳນີ້ແຫຼະພີ່ນ້ອງເອີຍ. ຂອບຄຸນທຸກກຳລັງໃຈເດີພີ່ນ້ອງເດີ. ກະຂອບຄຸນເຖົ້າແກ່ຫຼາຍໆເດີຄ່ະ ທີ່ເມດຕາສາວເອື້ອຍເນາະ ຊື້ໃຫ້ອີກແລ້ວຈ້ະ. ມື້ກ່ອນນະກະຊື້ໃຫ້ ກະຍັງຊື້ໃຫ້ກິນກະບໍ່ເບິດ. ຜູ້ດຽວຊິກິນຫຍັງຫຼາຍ ສາມມື້ເຂົາກະກິນບໍ່ເບິດນີ້ນະ. ເຂົາກະຊິໄວ້ລວກໃສ່ມາມ່າ ເຂົາກະຊິໄວ້ແກງປານີ້ແຫຼະ ແກງໄກ່ອັນນີ້ແຫຼະ ຂ້ອຍຊິແກງມື້ໜ້າ. ໂອເຄ ຂອບຄຸນທຸກກຳລັງໃຈພີ່ນ້ອງ. ເກັບບັນຍາກາດສ່ຳນີ້ເນາະ ຄລິບຍາວແລ້ວ. ໄດ້ກໍຝາກເບິ່ງຝາກຊົມເດີ ຝາກເບິ່ງໂຄສະນາໃຫ້ແດ່ເດີພີ່ນ້ອງເດີ. ເດືອນນີ້ບໍ່ຮູ້ວ່າຈະລອດຫຼືບໍ່ເນາະ ຍອດວິວສາວເອື້ອຍ ຄືມາຕົກຕ່ຳແທ້ເດ້. ຊິຮອດ 100 ຫຼຽນຢູ່ບໍ່ເນາະເດືອນນີ້ເນາະ. ຈັ່ງໃດກໍຝາກເປັນກຳລັງໃຈແດ່ເດີພີ່ນ້ອງເດີ ຝາກເບິ່ງຄລິບ ຝາກເບິ່ງໂຄສະນາໃຫ້ຈົບໂຄສະນາແດ່ເດີ. ຂອບຄຸນທຸກໆກຳລັງໃຈນະຄະ. ເຈີກັນຄລິບໜ້າພີ່ນ້ອງເນາະ. ຄລິບນີ້ ສະຫວັດດີຄ່ະ ລາຕີສະຫວັດສູ່ຜູ້ສູ່ຄົນນະຈ້າ. ຝັນດີ ສະຫວັດດີຄ່ະ.